संपादक एवं साधारण संपादक से अनुरोध करी समाज मंचासीन हे मंचासीन हे डॉक्टर शक्ति प्रसाद साहू आमर जड़े युव समाजसेवी एवं मंचासीन हे आम अनुष्ठान उपदेष्टा श्रीयुक्त पद्मनाभ प्रधान महोदय बहुत बहुत धन्यवाद। बर्तमान मुख्यमंत्री महोदय पुष्पगुच्छ अभिवादन जन सहित उत्तरीय प्रदान कर संबर्धित करेंगे अनुरोध करी मोर देवी से आम डॉक्टर शक्ति प्रसाद साहू महोदय को पुष्पगुच्छ अभिवादन जनइबे और उत्तरीय प्रदान कर संबर्धित करेंगे आमर अनुष्ठान उपदेष्टा श्रीयुक्त पद्मनाभ प्रधान को कृष्ण दास पुष्पगुच्छ अभिवादन जन सहित उत्तरीय प्रदान कर संबोधित करेंगे अनुरोध करी आमर वर्तमान मंचासीन अनुरोध करी संपादक महोदय को आमर पागलू भाई पुष्पगुच्छ अभिवादन जनइबे और उत्तरीय प्रदान कर संबोधित करेंगे अनुरोध करी सुनील से पुष्पगुच्छ अभिवादन जनइबा सहित उत्तरीय प्रदान कर संबोधित करेंगे जहाँ बिना ए मंच चलचंचल हो पारे जहाँ बिना आशीर्वाद कार्यक्रम हो पारे से आउ नुहति पितामह भीष्म प्रजापति हबनी अनुष्ठान को अनुरोध करी धोबे प्रधान महोदय को से आम वरिष्ठ सदस्य सभापति हरमोहन साहब को पुष्पगुच्छ अभिवादन जनइबे और उत्तरीय प्रदान कर संबोधित करेंगे परे परे जगत जनानी दुर्गति नाशिनी मां दक्षिण काली फोटोचित्र धूप अर्घ्य प्रज्वलन करी आज शुभ संध्या को उद्घाटन कर आज बनाम्य शुभावर्षर मुख्य अतिथि श्रीयुक्त सुनील कुमार प्रधान जिला सभापति जिला कांग्रेस कमिटी अनुगुल आमर जिला कांग्रेस कमिटी संपादक और साधारण संपादक उपस्थित अच्छा सहित उपस्थित अच्छा डॉक्टर शक्ति प्रसाद साहू युव समाजसेवी श्रीयुक्त पद्मनाभ प्रधान उपदेष्टा श्री श्री दक्षिण काली नृत्य परिषद श्रीयुक्त हरमोहन साहू सभापति उत्कल गण संस्कृति समाज मंगल संघ अनुगुल एक उपस्थित समस्त वक्रतुंड महाकाय सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा सबरी मूलरे ठाकुर को धूपदीप अर्घ्य प्रदान करला परवर्ती कार्यक्रम अनुरोध करी अतिथिवृंद आपण मैंने आसन अलंकृत कारण दंड संस्कृति को धीरे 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 आगे बढ़ा पुराना संस्कृति को आगे नि तेणु अशेष अशेष धन्यवाद समस्त को विलय कार्यक्रम आयोजन कर माँ काली पाखे अशेष अशेष कृपा एवं अनुरोध ये संस्कृति को आहरी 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 ऊपर नियंतु एवं ये दंड परंपरा आहरी समस्त को धन्यवाद कही मोर वक्तव्य शेष कर धन्यवाद। धन्यवाद सम्मान्य अतिथि महोदय आपणकर उत्सवपूर्वक संक्षिप्त वक्तव्य वर्तमान अंतिम रजनी जहाँ बिना ये अनुष्ठान चंचलता हो पारे से आउ किए नुहति
श्रीयुक्त हरमन साहू महोदय जे कि उत्कल जल संस्कृति समाज मंगल संघर सभापति महोदय को अनुरोध करी ये जो 3 दिन दीर्घ यात्रा कौन तांको शिक्षा दी कौन से आम पाखर पाई स्नेह दर आमर भूल थे से आज आमको निश्चय सूचे किसी स्नेह भरा और कोहभरा कंठर आम 2 पद अभिभाषण आशा करें। जय जगन्नाथ, जय माँ काली। आज आम जो प्रतियोगिता अनुष्ठित आज प्रतिष्ठा आज दिन हूँ तृतीय दिवस। तृतीय दिवस अंशग्रहण कर जोरागाड़िया एवं ब्रजनाथ तेणु आज सभारे मुख्य अतिथि एवं सम्मानित अतिथिवृंद मंत्रासीन भद्रव्यक्तिवृंद उभय दल पार्टी कलाकार वृंद एवं साहाय्य सहयोग कर लाइट ऑपरेटर माइक ऑपरेटर बाद्यकार आमर संघ अंतर्भुक्त थिबा यूट्यूबर मैंने भाईभाड़िया सांबादिक बंधुगण पाख पड़ोसी ग्राम उपस्थित समस्त दर्शक दर्शिका बंधु सर्वोपरि आमर जेमादेव शासन हुलुसिंगा ग्रामवासी वृंद माँ माउसी मैंने आपण मान बहुत संख्यार जोग देउछंती एवं नृत्य ये कला को आपण मैंने उपभोग कर निजे अंगे निभे पारे जे प्रकृत दंड संस्कृति प्राचीन कला संस्कृति को आम ये संघ बंचे रखी ना नहीं ना ये दंड संघ को आगे नहीं पार्टी ना नहीं। आ 3 दिन भितर आम जहाँ मंडईपुर शासन हुलुसिंगा ग्रामवासी मान द्वारा आमर ये जो संघ दंड नृत्य परिषद कर्मकर्ता वृंद सभापति संपादक धोबी बाबू कि बयसर सीमा अतिक्रांत होपर्यंत उजागर रही आम सहित सुसंपर्क रखी आम जो प्रकार साहय सहयोग करमें ग्रामवासी को आम संघ फुटी पार ना सब प्रकार सुविधा सब प्रकार सहयोग आम पाइपुर नाच ठारू खाଇବା सबू दृष्टि साहय सहयोग सहानुभूति पाइपुर निश्चित भाव आम उत्कल दल संस्कृति समाज मंगल संघ पाखे कृतज्ञता ज्ञापन करमर ये ग्रामवासी मानू आम संघ सभापति हिसाब से कोटि कोटि नमस्कार करुच्ची आमर ये उत्कल दंड संस्कृति प्राचीन कला संस्कृति उत्तरोत्तर निश्चित भाव मैंने जब ये प्रकार साहय सहयोग हाथ आमको बढ़े पारे और आम मैंने आपण मान प्रकार साहय सहयोग पाइले आम निश्चित कला प्रति आग्रह कलाकार मैंने आगे आमर प्राचीन कला संस्कृति निश्चित भाव में आगे मुझे विशेष किसी कहना ये प्रकार सहानुभूति आप विशेष किसी कहना जदि संघ तरफ कौन प्रकार त्रुटि रही है तेणु ग्रामवासी आम मो तरफ संघ तरफ क्षण मांगी मुझे विशेष किसी कहना कही मोर वक्तव्य शेष करुच्ची। जय हिंद, जय जगन्नाथ, जय माँ दक्षिण काली। बहुत बहुत धन्यवाद सभापति महोदय आपणकर कृषकपूर्वक भव्य उद्बोधन अनुरोध रक्षा करी आज यही शुभ अवसर मुख्य अतिथि जिला कांग्रेस कमिटर सभापति बड़ भाई श्रीजुक्त सुनील कुमार प्रधान महोदय को से अभिभाषण प्रदान कर मुख्य अतिथि माँ दक्षिण काली माँ बुढ़ी को
নতমস্তক হয়ে প্রথমে উৎকলীয় দণ্ড সংস্কৃতি সমাজ মঙ্গল সংঘর সভাপতি সম্পাদক সমস্ত কর্মকর্তা এবং মঞ্চ উপরে থাকা সমস্ত সম্মানিত অতিথি সামনে বসিଥିବା সামনে থাকা আম হুলুসুঙ্গা এবং আখপাখ গাঁর সমস্ত বড় ভাই সান ভাই মা মাউসী সমস্ত মু নমস্কার জনাওছি এবং কৃতজ্ঞতা জনাওছি যে এইভাবে 14 বর্ষ হল এইভাবে এক দণ্ড প্রতিযোগিতা করি যেভাবে ভাবে এই দণ্ড নৃত্যକୁ ଆପଣମାନେ ବଞ୍ଚେଇ ରଖିଛନ୍ତି ତେଣୁ ଆଉ ସେଥିରେ ମୋତେ ତାର ଅନ୍ତିମ ଦିବସରେ କହିବା ପାଇଁ ସୁଯୋଗ ଦେଇଛନ୍ତି ତେଣୁ ମୁଁ କୃତଜ୍ଞତା ଜଣାଉଛି କି এই নৃত্য মাধ্যমে ଆମେ ଯେଉଁ ଭାଇଚାରା ସୃଷ୍ଟି କରୁଛେ ଯେଉଁ ଗାଁ ସାରା କିମ୍ବା ଆଖପାଖ ଗାଁର ସବୁ ଲୋକ ଏକାଠି ହେଇ ଯେଉଁ ଭାଇଚାରା ଆମ ଭିତରେ ସୃଷ୍ଟି ହେଉଛି ତାର ଗୋଟେ ଛୋଟ ଉଦାହରଣ ଦେବି ଯେ ଆପଣ ଜାଣିଥିବେ ମାତୃ ଦିବସ ବହୁତ ପାଖରେ ଯାଇଛି ମଦର୍ସ ଡେ ମାତୃ ଦିବସରେ এইভাবে ଏକ ଦଣ୍ଡ ପ୍ରତିଯୋଗିତାରେ ମୋତେ ଡାକିଥିଲେ ତଳମୂଳ ଗାଁରେ ତ ସେଠି ଗୋଟିଏ ଜିନିଷ ମାତୃ ଦିବସରେ ମୁଁ କହିଥିଲି ଯେ ଭଗବାନ ନିଜେ ସବୁ ଜାଗାରେ ରହିପାରିବେନି କିମ୍ବା ପହଞ୍ଚି ପାରିବେନି କିମ୍ବା ଆମକୁ ସାହାଯ୍ୟ କରିପାରିବେନି ସେଇଥିଲାଗି ସେ ମାଆକୁ ବନେଇଛନ୍ତି ଆଉ ମାଆକୁ ଆମ ପାଖରେ ଛାଡ଼ିଛନ୍ତି ଠିକ୍ ସେଇଭଳି ଆମ ସଂସ୍କୃତିକୁ ରକ୍ଷା ଆମ ସଂସ୍କୃତିକୁ ଆମେ ବଜାୟ ରଖିବା ପାଇଁ ଏବଂ ଆଗକୁ ବଢ଼ାଇବା ପାଇଁ ଆମେ ଯେଉଁ ସମାଜ ମଙ୍ଗଳ କମିଟି ତରଫରୁ ଯେଉଁ ପ୍ରୟାସ ହେଇଛି କି ଦଣ୍ଡ ନୃତ୍ୟର ଆୟୋଜନ ହେଇଛି ତେଣୁ ମୁଁ ସେଥିପାଇଁ ଆଉ ଥରେ କୃତଜ୍ଞତା ଜଣାଉଛି କି ସେ ଆମ ପୂର୍ବପୁରୁଷଠୁ ଆରମ୍ଭ କରି ଏ ପରମ୍ପରାକୁ ବଜାୟ ରଖିଛନ୍ତି ଦୀର୍ଘ 14 ବର୍ଷ ହେଲା ଜିଲ୍ଲା କଂଗ୍ରେସ କମିଟିର ସଭାପତି ହିସାବରେ ମୁଁ ଏଠି ଆସିଛି ମୋତେ ଡାକିଛନ୍ତି ସତ କିନ୍ତୁ ଦେଖିଲା ସବୁ ଚିହ୍ନା ମୁଁ ମନେ କରୁନି ଯେ ମୁଁ ଜିଲ୍ଲା କଂଗ୍ରେସ ସଭାପତି ହିସାବରେ ଏଠି ଆସିଛି ମୋତେ ଲାଗୁଛି ଏଇଟା ଗାଁ ଏଇଟା ଆମ ଗାଁ ଆଉ ଗାଁର ଭାଇମାନେ ମୋତେ ଡାକିଛନ୍ତି ଗାଁର ଭାଇମାନେ ଗାଁର ମଉସା ହୁଅନ୍ତୁ ମାଉସୀ ହୁଅନ୍ତୁ କିମ୍ବା ଭାଇ ଭଉଣୀ ହୁଅନ୍ତୁ କିମ୍ବା ଛୋଟ ସାନ ଭାଇ ହୁଅନ୍ତୁ ଏଇ ଯେଉଁ ଭାଇଚାରା ଆମ ଭିତରେ ସୃଷ୍ଟି ହେଇଛି এই ভাইচারাକୁ ଯେଉଁଭଳି ଭାବରେ ଆମେ ବଜାୟ ରଖୁଛେ ମୁଁ କହିବି ଯେ ସବୁ ବର୍ଷ ଏଭଳି ୟାକୁ ଆମେ ଆଗକୁ ନେବା ଏବଂ ୟାକୁ ବଜାୟ ରଖି ଆମ ଭିତରେ ସେ ଭାଇଚାରାକୁ ସବୁଦିନ ପାଇଁ ଅତୁଟ ରଖିବା ଏବଂ ତାକୁ ଆହୁରି ଆଗକୁ ନେବା ଧନ୍ୟବାଦ ଦେବି ଦୁଇ ଦଣ୍ଡ ନାଚର ସବୁ କଳାକାରମାନଙ୍କୁ ଯେତିକି ପରିଶ୍ରମ କରି ସେ ଏ ନୃତ୍ୟକୁ ଆଜି ପର୍ଯ୍ୟନ୍ତ ଜାଗ୍ରତ ରଖିଛନ୍ତି ଏବଂ ବଞ୍ଚେଇ ରଖିଛନ୍ତି ତେଣୁ ମୁଁ ତାଙ୍କୁ ମଧ୍ୟ ଧନ୍ୟବାଦ ଦେବି ଏବଂ କୃତଜ୍ଞତା ଜଣାଇବି କି ଏଭଳି ପରମ୍ପରା ଚାଲିଥାଉ ଏବଂ ଆମ ଭାଇଚାରା ମଧ୍ୟ ରହିଥାଉ ଅଧିକା କିଛି କହିବାକୁ ଚାହିଁବିନି କାହିଁକିନା ସମସ୍ତେ ବ୍ୟଗ୍ର ଅଛନ୍ତି ଆମେ ଯେ ଆମେ ଦଣ୍ଡ ନାଚ ଦେଖିବା ଆଉ କ'ଣ ନୃତ୍ୟ ପରିବେଷଣ ହେଉଛି ତେଣୁ ମୁଁ ମୋ ନିଜକୁ ବିରାମ ଦେବା ପୂର୍ବରୁ ଆଉ ଥରେ କହିବାକୁ ଚାହିଁବି ଜୟ ମା ଦକ୍ଷିଣକାଳୀ ଜୟ ମା ବୁଢ଼ୀ ଧନ୍ୟବାଦ ମୁଖ୍ୟ ଅତିଥି ମହୋଦୟ ଆପଣଙ୍କର ଏହି ଉତ୍ସବପୂର୍ବକ ବକ୍ତବ୍ୟ ପାଇଁ ବର୍ତ୍ତମାନ ଆମର ଯେଉଁ ବିଚାରକ ବନ୍ଧୁମାନେ ଥିଲେ ତାଙ୍କୁ ଆଜି ଆମେ ସମ୍ବର୍ଦ୍ଧିତ କରିବାର ସୁଯୋଗ ପାଇଛୁ ସେ ଆଉ କେହି ନୁହନ୍ତି ଆମ ଉତ୍କଳୀୟ ଦଣ୍ଡ ସଂସ୍କୃତି ସମାଜ ମଙ୍ଗଳ ସଂଘର ଆଇନ ପରାମର୍ଶଦାତା লিগাল আডভাইজর এবং জনে বিচারক বন্ধু মোর বড় ভাই শ্রীযুক্ত সন্তোষ কুমার নায়ক মহোদয়কে অনুরোধ করিবি সে মঞ্চ উপরে বসিবে আজ এই শুভ অবসরের মুখ্য অতিথি শ্রীযুক্ত সুনীল কুমার প্রধান মহোদয় তাঁকু পুষ্পগুচ্ছ দিয়ে অভিবাদন জনাইবা সহিত উত্তরীয় প্রদান করিবে এবং আম অনুষ্ঠান তরফରୁ গোটিଏ সুন্দর ছোটিয়া উপহার সন্তোষ ভাইଙ୍କ ପାଇଁ নিশ্চিত ভাବରେ ଏକ জোরদার করতাଳି समस्त अतिथि माने निश्चित भाव में कार्य समस्ते सामिल हेबे।
ତାଙ୍କ ପରେ ପରେ ଅଛନ୍ତି ଶ୍ରୀଯୁକ୍ତ ଦିଲ୍ଲୀପ କୁମାର ସାହୁ। ଶ୍ରୀଯୁକ୍ତ ଦିଲ୍ଲୀପ କୁମାର ସାହୁ ଦିଲ୍ଲୀପ ସାହୁ ମହୋଦୟଙ୍କୁ ମୋ ମଞ୍ଚ ଉପରକୁ ନିମନ୍ତ୍ରଣ କରିବି। ଶ୍ରୀଯୁକ୍ତ ଦିଲ୍ଲୀପ କୁମାର ସାହୁ ଆମର ବିଚାର ଅନୁଷ୍ଠାନ ତରଫରୁ ଛୋଟିଆ ଭେଟି। ମୁଁ ଅନୁରୋଧ କରିବି ଆମର ଯୁବ ସମାଜସେବୀ ଡକ୍ଟର ଶକ୍ତି ପ୍ରସାଦ ସାହୁ ମହୋଦୟ ବର୍ତ୍ତମାନ ତାଙ୍କ କରକମଳରେ ପୁଷ୍ପଗୁଚ୍ଛ ଦେଇ ବିଚାରକ ବନ୍ଧୁଙ୍କୁ ଅଭିବାଦନ ଜଣାଇବେ, ଉତ୍ତରୀୟ ପ୍ରଦାନ କରି ସମ୍ବର୍ଦ୍ଧିତ କରିବା ସହିତ ଅନୁଷ୍ଠାନର ଗୋଟିଏ ଛୋଟିଆ ଉପହାର। ତାଙ୍କ ପରେ ପରେ ଶ୍ରୀଯୁକ୍ତ ଦିଲ୍ଲୀପ କୁମାର ଦାସ। ଶ୍ରୀଯୁକ୍ତ ଦିଲ୍ଲୀପ କୁମାର ଦାସ ମହୋଦୟଙ୍କୁ ଅନୁରୋଧ କରିବେ ସେ ମଞ୍ଚାସୀନ ହେବେ। ଆମର ଅନୁଷ୍ଠାନର ଉପଦେଷ୍ଟା ମୋର ଦାଦା ଶ୍ରୀଯୁକ୍ତ ପଦ୍ମନାଭ ପ୍ରଧାନ ମହୋଦୟଙ୍କୁ ପୁଷ୍ପଗୁଚ୍ଛ ଦେଇ ଅଭିବାଦନ ଜଣାଇବା ସହିତ ଉତ୍ତରୀୟ ପ୍ରଦାନ କରି ସମ୍ବର୍ଦ୍ଧିତ କରିବେ ଏବଂ ଅନୁଷ୍ଠାନର ଗୋଟିଏ ଛୋଟିଆ ଉପହାର। ତାଙ୍କ ପରେ ପରେ ଶ୍ରୀଯୁକ୍ତ ଅମର ନାୟକ ଅମର ଭାଇଙ୍କୁ ଅନୁରୋଧ କରିବି ସେ ଆମର ମଞ୍ଚ ପାଖକୁ ଆସିବେ। ଅନୁରୋଧ କରିବି ଜିଲ୍ଲା କଂଗ୍ରେସ କମିଟିର ସମ୍ପାଦକ ସୁଭାଷ ଚନ୍ଦ୍ର ସାହୁ ମହୋଦୟଙ୍କୁ ସେ ତାଙ୍କ କରକମଳରେ ମହୋଦୟଙ୍କୁ ପୁଷ୍ପଗୁଚ୍ଛ ଦେଇ ଅଭିବାଦନ ଜଣାଇବା ସହିତ ଉତ୍ତରୀୟ ପ୍ରଦାନ କରିବେ ଏବଂ ଗୋଟିଏ ଛୋଟିଆ ଉପହାର ଆମ ଅନୁଷ୍ଠାନ ତରଫରୁ। ତାପରେ ପରେ ଶ୍ରୀଯୁକ୍ତ ବୁବୁଲ ବେହେରା ଶ୍ରୀଯୁକ୍ତ ବୁବୁଲ ବେହେରା ମହୋଦୟ ଶ୍ରୀଯୁକ୍ତ ଅରୁପ ସାମଲଙ୍କୁ ଅନୁରୋଧ କରିବେ ମହୋଦୟ ତାଙ୍କୁ ପୁଷ୍ପଗୁଚ୍ଛ ଦେଇ ଅଭିବାଦନ ଜଣାଇବା ସହିତ ଉତ୍ତରୀୟ ପ୍ରଦାନ କରି ସମ୍ବର୍ଦ୍ଧିତ କରିବେ ଏବଂ ଅନୁଷ୍ଠାନର ଗୋଟିଏ ଛୋଟିଆ ଉପହାର। ତାପରେ ପରେ ଅଛନ୍ତି ଶ୍ରୀଯୁକ୍ତ ଦେବହରି ସାର୍ ଆମ ସମସ୍ତଙ୍କର ପ୍ରିୟ ଚିରପୂଜ୍ୟ ଦେବହରି ସାର୍ ଆମର ହରମୋନ ସାର୍ ଯେହେତୁ ସାର୍ ଅନୁପସ୍ଥିତ ଅଛନ୍ତି ଅନୁଷ୍ଠାନର ସଭାପତି ବର୍ତ୍ତମାନ ଗ୍ରହଣ କରୁଛନ୍ତି ତାଙ୍କର ପୁରସ୍କାର ଗୁଡ଼ିକୁ। ଅନୁରୋଧ କରିବି এই অনুষ্ঠাନର ଯେଉଁ କର୍ମକର୍ତ୍ତା ବନ୍ଧୁଗଣ ତାଙ୍କର ବଳିଷ୍ଠ ଉଦ୍ୟମରେ ଆମ ଅନୁଷ୍ଠାନକୁ ଆଗେଇ ନେଉଛନ୍ତି ସେମାନେ ଆଉ କିଏ ନୁହନ୍ତି ଆକାଶ ସେନା ରାଜା। ଆପଣ ମଞ୍ଚ ଉପରକୁ ଆସନ୍ତୁ ତାଙ୍କୁ ବର୍ତ୍ତମାନ ଉତ୍ତରୀୟ ପ୍ରଦାନ କରି ସମ୍ବର୍ଦ୍ଧିତ କରିବେ। ବିନୋଦ ଦେହୁରୀ ସମସ୍ତଙ୍କର ପ୍ରିୟ ଟାଙ୍ଗୁରୁ ଦାଦା ତାଙ୍କ ପରେ ପରେ ଟାଙ୍ଗୁରୁ ଦାଦା ଯାହାଙ୍କର ବଳିଷ୍ଠ ଉଦ୍ୟମ ରହିଛି ଆମ ଏଇ ମନ୍ଦିର ପାଇଁ ପ୍ରତିଦିନ ଠାକୁରଙ୍କ ପାଇଁ ଫୁଲ ଗୁନ୍ଥିବା ଏବଂ ଏଇ ଯେଉଁ କାର୍ଯ୍ୟକ୍ରମରେ ପ୍ରତିଦିନ ସନ୍ଧ୍ୟା 4টাରୁ ପହଞ୍ଚି ଯାଆନ୍ତି ଗାଁ କେମିତି କଲେକ୍ସନ କରିବା। ତାପରେ ତାଙ୍କର ବଡ଼ ଭାଇ କାତୁ ଦେହୁରୀ ଅନୁରୋଧ କରିବି ସେ ଆମ ମଞ୍ଚ ଉପରକୁ ଆସିବେ ଯେ କି ସେ ଆମର ଚଣ୍ଡାଳୁଣୀ ଭୂମିକାରେ ଅଭିନୟ କରନ୍ତି ଜଣେ ପୁରୁଖା କଳାକାର ବିଗତ ଦିନରେ। କୃଷ୍ଣ ଦାସକୁ ଅନୁରୋଧ କରିବି ସେ ମଞ୍ଚ ଉପରକୁ ଆସିବେ ଅନୁଷ୍ଠାନର ଅଲରାଉଣ୍ଡର ଯେ କି ସବୁ ପ୍ରକାର ରୋଲ କରିବାରେ ଦକ୍ଷ ଏବଂ ପାରଙ୍ଗମ। ତାଙ୍କ ପରେ ପରେ ଜନକ ଭାଇ ଯେ କି ଜଣେ ବରିଷ୍ଠ କଳାକାର ଏ ମହୋଦୟଙ୍କ ବୃତ୍ତିରେ ଜଣେ ଡ୍ରାଇଭର ଗାଡ଼ି ମାଲିକ ଯୁଆଡ଼େ ବି ଗାଡ଼ି ଯାଏ ଶ୍ରଦ୍ଧାପୂର୍ବକ ଆସିକି ପହଞ୍ଚି ଯାଆନ୍ତି ମହୋଦୟ। ବିକୁ ଭାଇ ଯୋଉଠି ଅଛନ୍ତି ଆସନ୍ତୁ ମଞ୍ଚ ଉପରକୁ। ବିକୁ ଭାଇ ଆମର ଜଣେ ଭକ୍ତ। ବିକୁଙ୍କ ପରେ ଅଛନ୍ତି ଗୋବିନ୍ଦ ମାଝୀ ଆମର ବର୍ତ୍ତମାନ ସାଧାରଣ ସମ୍ପାଦକ ମହୋଦୟ ତାଙ୍କୁ ସମ୍ବର୍ଦ୍ଧିତ କରୁଛନ୍ତି ଗୋବିନ୍ଦ ଭାଇ। ତାଙ୍କ ପରେ ପରେ ଅଛନ୍ତି ଅନିଲ କୁମାର ସାହୁ ଭାଇ ତାଙ୍କ ପାଇଁ ଗୋଟେ ଜୋରଦାର କରିଦେଲେ ବଳିଷ୍ଠ ଉଦ୍ୟମ ରହିଛି ତାଙ୍କର ଏଇ ସମ୍ମିଳନୀର ସଫଳତା ପଛରେ। ରାମଚନ୍ଦ୍ର ଜେନା ଜ୍ଞାନ ପ୍ରଧାନ ଅନୁପସ୍ଥିତ ଅଛନ୍ତି କୃଷ୍ଣଚନ୍ଦ୍ର ବେହେରା ଶ୍ରୀଯୁକ୍ତ କୃଷ୍ଣଚନ୍ଦ୍ର ବେହେରା ଯେ କି ଆମ ଅନୁଷ୍ଠାନର
वरिष्ठ सदस्य अनुरोध रखिए कृष्ण भाई मंचासी ने कृष्णचंद्र बेहरा बर्तमान आम मुख्य अतिथि श्रीजुक्त सुनील कुमार प्रधान महोदय को उत्तरीय प्रदान कर संबर्धित करेंगे। बहुत बहुत धन्यवाद। माँ दक्षिणकाली मंदिर भुलसिंगा धननृत्य परिषद कलाकार मान तरफ आम सभापति श्रीजुक्त नीलाचल प्रधान को सम्मानित करने रखा मु चगला बेरा को अनुरोध करी से आसतु। सेक्रेटरी श्रीजुक्त अजित खिलार अच्छा आम कोषाध्यक्ष समस्त प्रिय आम दुबी दादा अच्छा ए सम्मेलन को जे के आगे देती जो माने जो दी जन है द चीफ कन्वेनर ऑफ दिस सम्मेलन से आउटे नहंती भवानी शंकर प्रधान लिपु भाई एवं सूर्यकांत नंद पपन भाई जहांकर बलिष्ठ उद्यम रे ए सम्मेलन निश्चित भाव में सफल होईची जेते बेले फाइनेंशियल क्राइसिस देखैतला ए मंच ए अनुष्ठान से उंटा बिड़ी थिले ए कार्यक्रम को सफल करिया पाए निश्चित भाव में ए बलिष्ठ दुई व्यक्तित्व को एक जोरदार करताली हवा दरकार श्रीजुक्त भवानी शंकर प्रधान एवं श्रीजुक्त पपन नंद बलिष्ठ उद्यम रही। आमर क्षमा चाहबू आमर मार्कंड सार नाम टी आम घोषणा करने भूली जाइछु क्षमा मागुଛୁ सार आपणकर जड़े छात्र हिसाब से मार्कंड सार को अनुरोध करी सार मंचासी ने मार्कंड सार दयापूर्वक मंच पर आसवे अनुरोध करी मुख्य अतिथि महोदय करकमल पुष्पगुच्छ दे अभिवादन जनवा सहित उत्तरीय प्रदान कर संबोधित करेंगे। अनुरोध रक्षा करी मुरली देहुरी आपण मंचासी ने मुरली देहुरी मंच पर आसतु मार्कंड सार गोटे जोरदार करताली सार गोड़टी टी असुविधा दूसरी किंतु मनोबल दृढ़ जो जगह जो समय जो परिस्थिति था आम अनुरोध को रक्षा कर आम पाखे पहुंची जाती मार्कंड सार गोटे जोरदार करताली बर्तमान मुरली देहुरी बयस जहाँ 60 रु अधिका किंतु आज पर्यंत से दक्षिणकाली दंडनृत्य परिषद राधा भूमिका अभिनय कर जगतर नाथ जगन्नाथ माँ दक्षिणकाली घंट गोड़े रखु से सुस्थ रुहतु और अनुष्ठान को आगे नियंतु अनुरोध करी सुनील राउल कालू भाई को मुख्य अतिथि वर्तमान उत्तरीय प्रदान कर संबोधित करेंगे। अनुरोध करी प्रसाद बेहरा कालू भाई जे कि आमे भाभी नथिलु काली कालू भाई आमर रंतले ग्रामर जड़े कलाकार भाई आसीपार नथिले हिरोद भाई सामान्य अनुरोध को रक्षा करी से कला प्रदर्शन कले एटा होची एई दंड माध्यम एटा होची गोटे भाईचारार प्रतीक ए कार्यक्रम करिबार हला आम भीतर जो क्षोभ राग रुषा अभिमान जहाँ भी अच्छी भूली जाए गोटे परिवार भाई आगे चलवा एवं जगतर नाथ जगन्नाथ माँ दक्षिणकाली पाखे अनुरोध रखा आमंत्रित अतिथि महोदय आपण मैंने बहुमूल्य समय से आम पाखे बीते आमको सहयोग हाथ बढ़ी आपण को अशेष अशेष धन्यवाद अर्पण करुचु एवं आशा रखिबु क्षीर भाई दुई पद
ଅଛି କୋଷାଧ୍ୟକ୍ଷ ଉତ୍କଳ ଦଣ୍ଡ ସମାଜ ମଙ୍ଗଳ ସଂଘ। ଜୟ ଜଗନ୍ନାଥ। ମଞ୍ଚାସୀନ ଅତିଥି ବୃନ୍ଦକୁ ଆମ ଏ ଉତ୍କଳ ଦଣ୍ଡ ସମିତି ସମାଜ ମଙ୍ଗଳ ସଂଘ ତରଫରୁ ପ୍ରଣାମ ଜଣାଉଛି। ଆମର ବିଗତ ଆଜି ଉଦ୍ଯାପନୀ ଦିବସ ଏବଂ ତୃତୀୟ ରଜନୀ ଅନେକ ବିଚାରକ ଏବଂ ପରିଚାଳକ ବରିଷ୍ଠ କଳାକାର ମଧ୍ୟ 2 ଦିନ ଧରି ଅନୁପସ୍ଥିତ ଥିଲେ। ଆମ ଏ ସଂଘ ତରଫରୁ ସେମାନଙ୍କ ପାଇଁ ଯେଉଁ ସମ୍ମାନିତ କରିବା ପାଇଁ ଯେଉଁ ଉପଢୌକନ ଅଛି ମୁଁ ସେମାନଙ୍କୁ ଅନୁରୋଧ ରଖିବି ଆମର ଅତିଥିମାନଙ୍କ ଠାରୁ ସେ ଗ୍ରହଣ କରିବେ। ଉଭୟ ଅନୁଷ୍ଠାନର ପରିଚାଳକ ବ୍ରଜନାଥପୁର ଅନୁଷ୍ଠାନ ପରିଚାଳକ ଶ୍ରୀଯୁକ୍ତ ପ୍ରଫୁଲ୍ଲ କୁମାର ସାହୁ ଆଜ୍ଞାଙ୍କୁ ଅନୁରୋଧ ରଖୁଛୁ ସେ ମଞ୍ଚାସୀନ ହେବେ। ଜୋରାଗାଡ଼ିଆ ଅନୁଷ୍ଠାନର ପରିଚାଳକ ଶ୍ରୀଯୁକ୍ତ ଶ୍ରୀକାନ୍ତ ସାହୁ ଆଜ୍ଞାଙ୍କୁ ଅନୁରୋଧ ରଖୁଛୁ ଦୟାକରି ମଞ୍ଚାସୀନ ହେବେ ଏବଂ 2 ଦଳର ଗାୟକ ଶ୍ରୀଯୁକ୍ତ ବିନୟ କୁମାର ବେହେରା ଏବଂ ଭାଗୀରଥୀ ବେହେରାଙ୍କୁ ଅନୁରୋଧ ରଖୁଛୁ ସେ ଆଜ୍ଞା ମଧ୍ୟ ମଞ୍ଚାସୀନ ହେବେ। ଆଉ କ୍ଷମା ଚାହୁଁଛି ଯେଉଁ ପରିଚାଳକ ବୃନ୍ଦ ଅନୁପସ୍ଥିତ ଥିଲେ ଆମ ଦୃଷ୍ଟିଗୋଚର ହେଲେ ଆମେ ଆପଣମାନଙ୍କୁ ନିଶ୍ଚିତ ଭାବରେ ମଞ୍ଚକୁ ଡାକିବୁ। ବିଶେଷ କରି ସରପା ଅନୁଷ୍ଠାନର ସୁଦାମ ଭୂତିଆ ବାବୁ ଯଦି ଅଛନ୍ତି ତାହେଲେ ମଞ୍ଚାସୀନ ହୁଅନ୍ତୁ। ବିଶ୍ୱଜିତ ସାହୁ ବାବୁ ଯଦି ଉପସ୍ଥିତ ଅଛନ୍ତି ଟିକେ ମଞ୍ଚ ଉପରକୁ ଆସନ୍ତୁ। ସାର୍ ପ୍ରଣାମ। ଆମ ଗହଣରେ ବରିଷ୍ଠ ଗାୟକ ଶ୍ରୀଯୁକ୍ତ ଭାଗୀରଥୀ ବେହେରା ଆଜ୍ଞା ଉପସ୍ଥିତ ଅଛନ୍ତି। ବାଦ୍ୟକାର ଏବଂ କଳାକାର ମାନେ ରେଡି ହେବେ। ଠିକ 10:10 ଆଜିର କାର୍ଯ୍ୟକ୍ରମ ଆରମ୍ଭ ହେବ। 2 ଦଳର ବାଦ୍ୟକାର କଳାକାର ମାନେ ନିଶ୍ଚିତ ଭାବରେ ରେଡି ହେବେ। ସୁନୀଲ ଭାଇକୁ ଅନୁରୋଧ କରିବି ଭାଗୀରଥୀ ଭାଇକୁ ଆମର ସେ ସମ୍ମାନିତ କରିବେ। ବିନୟ ଭାଇ ସେ ମଧ୍ୟ ଜଣେ ଗୁରୁ। ଜୋରାଗଡ଼ିଆ ଏବଂ ବ୍ରଜନାଥପୁରର 2 ଗୁରୁ ଯାହାଙ୍କ ମାର୍ଗଦର୍ଶନରେ 2ଟି ଅନୁଷ୍ଠାନ ଚାଲିଛି। ପରିଚାଳକ 2 ଜଣଙ୍କୁ ଅନୁରୋଧ କରୁଛୁ ସେମାନେ ଯଥାଶୀଘ୍ର ମଞ୍ଚ ଉପରକୁ ଆସନ୍ତୁ। ସମୟ ଗଡ଼ି ଗଡ଼ି ଯାଉଛି, ସମୟ କାହାକୁ ଅପେକ୍ଷା କରେନି। ଜୋରାଗାଡ଼ିଆର ମ୍ୟାନେଜର ଶ୍ରୀକାନ୍ତ ବେହେରା ମହୋଦୟ ବ୍ରଜନାଥପୁର ମ୍ୟାନେଜରଙ୍କୁ ଅନୁରୋଧ କରିବି ସେ ମଞ୍ଚ ଉପରକୁ ଆସିବେ। ଆସିନାହାନ୍ତି। ଜ୍ଞାନ ଭାଇଙ୍କୁ ଅନୁରୋଧ କରିବେ, ଜ୍ଞାନ ପ୍ରଧାନ ସେ ମଞ୍ଚ ଉପରକୁ ଆସିବେ। ତାଙ୍କ ଆମ ଅନୁଷ୍ଠାନ ତରଫରୁ ଗୋଟିଏ ଛୋଟିଆ ଉଦ୍ୟୋଗ ପ୍ରଦାନ କରିବେ ଆମର ଡକ୍ଟର ଶକ୍ତି ପ୍ରସାଦ ସାହୁ ମହୋଦୟ। ବହୁତ ବହୁତ ଧନ୍ୟବାଦ। ଏଥିସହିତ ଆଜିର ଏହି ସନ୍ଧ୍ୟାକୁ ଆମେ ଅତିଥିମାନଙ୍କଠାରୁ ବିଦାୟ ନେଉଛୁ। ଆଶା ରଖିବୁ ଯେତେ ଦିନ ପର୍ଯ୍ୟନ୍ତ ମଞ୍ଚ ଅଛି ଆପଣମାନେ ନିଶ୍ଚିତ ଆମ ପାଖରେ ରହିବେ ଏବଂ ଉତ୍କଳୀୟ ଦଣ୍ଡ ସଂସ୍କୃତି ସମାଜ ମଙ୍ଗଳ ସଂଘ ଅନୁକୂଳକୁ ଆମେ ଅନୁରୋଧ କରିବୁ ଯଦି ଆମ ପ୍ରତି ଆପଣମାନଙ୍କର ସହାନୁଭୂତି ରହେ ନିଶ୍ଚିତ ଭାବରେ ଆମକୁ ଯଦି ଆପଣମାନେ ଦାୟିତ୍ୱ ଦିଅନ୍ତି ଶ୍ରୀ ଶ୍ରୀ ଦକ୍ଷିଣକାଳୀ ଦଣ୍ଡ ନୃତ୍ୟ ପରିଷଦ ଜନାଦେବପୁର ଶାସକ ହରୁର ସିଂହା କେବେ ହେଲେ ପଛଘୁଞ୍ଚା ଦେବ ନାହିଁ। ନିଶ୍ଚିତ ଭାବରେ ଏ କାର୍ଯ୍ୟକ୍ରମ କରିବା ପାଇଁ ଆମେ ପୁଣି ଥରେ ଅଣ୍ଟା ଭିଡ଼ିବୁ ଯଦି ଆପଣମାନଙ୍କର ଆଦେଶ ରହେ। ଆପଣଙ୍କର ଆଦେଶକୁ ଆମେ କେବେ ହେଲେ ଆଗାମୀ ଭବିଷ୍ୟତରେ ଅବହେଳା କରିବୁ ନାହିଁ ଆମେ ଘୋଷଣା କରୁଛୁ। 2027 ମସିହା ପାଇଁ ବହୁତ ବହୁତ ଧନ୍ୟବାଦ।